ལ་དྭགས་སི་ནང་མི་ཚེ་འི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ་དང་དགའ་བསུ་ཞུ་ཡིན། ཀ་ཟུག་ང་ཏི་ཏེ་ནེ་འབྱུང་བ་སྲུང་སྐྱོབ་པོ་ཏེ་ནེ་དང་ཏེ་ནེ་ང་དང་ཏེ་ནེ་ཡར་རྒྱས་སོ་མའི་དུས་སི་ནང་ཏེ་ནེ་དོན་རྩ་མ་ཆེན་མོ་ཞིག་གྱུར་ཏེ་ནོག། ཡང་ཚན་རིག་པ་མང་པོ་ཞིག་གི་ང་དང་ཏེ་ནེ་འབྱུང་བ་སྲུང་སྐྱོབ་པའི་ཀ་མ་ཤེད་སལ་ལིན་ཅིག་བཏང་ཡིན་ནོག། ཡང་འི་བོ་སོང་པ་ང་དང་གཞུང་དང་ཏེ་ནེ་སྒེར་དེ་ཚོགས་པ་མང་པོ་ཞིག་གི་དག་ས་ང་དང་འབྱུང་བ་སྲུང་སྐྱོབ་པའི་ཀ་ཏེ་ནེ་ཐབས་ལམ་ཞུ་ན་ཏེ་ནེ་མ་ཕྱག་ལས་ཁོང་གི་གང་ཤན་མཛད་དིན་ཅིག་བཏང་ཡིན་ནོག། ཡང་འི་བོ་སོང་པ་ཏེ་ནེ་དེ་རིང་སྒྲིག་རིམ་མི་ནང་ཡང་འབྱུང་བ་སྲུང་སྐྱོབ་མཛད་མཁན་ཅིག་ཏེ་ནེ་གཞོན་ནུ་སྐུ་མགྲོན་པ་ཞིག་ཏེ་ནེ་ཁོང་སྐྱོད་ཞུས་ཏེ་ཡོད། ཏེ་ནེ་ཁོང་སྒེར་དེ་ཚོགས་པའི་ཕིལཌ་མེ་ནེ་ཇར་ཀརྨ་བསོད་ནམས་བཞུགས་ཏེ་ནོག། ཚང་མའི་སང་སྔོན་ལ་ཀ་ལེ་ཏེ་ནེ་དེ་རིང་སྒྲིག་རིམ་མི་ནང་དགའ་བསུ་ཞུ་ཡིན། ཇུ་ལེ་ཀ་ལེ། ཇུ་ལེ། ཇུ་ལེ་ཀ་ལེ། ཏེ་ནེ་ཚང་མའི་སང་སྔོན་ལ་ཀ་ལེ་ངེ་ཞེ་ཏེ་ནེ་སྒེར་དེ་ཚོགས་པ་ཧ་ལ་ལེ་ཀ་བོ་འབྱུང་བ་སྲུང་སྐྱོབ་པའི་ཏེ་ནེ་མ་ཁག་ཆེན་མེ་གིན་ཧ་ལ་ལེ། ཏེ་ནེ་ཀ་ཟུག་ཞིག་མོལ་ཡིན་ཀ་ལེ་ཀ་ས། ཀ་ས་ཇུ་ལེ། ཏེ་ནེ་འི་ཚོགས་པ་བོ་ཏེ་ནེ་ང་དང་རྒྱ་གར་ལྷོ་ཕྱོགས་བེ་སི་ཚོགས་པ་ཞིག་ཨིན་ནོག། ཀ་བོ་ཏེ་ནེ་1996སི་ནང་ཏེ་ནེ་ཏེ་ན་རྒྱ་གར་ནང་མིང་ཅན་ཏེ་ནེ་སའེན་ཊིསཊ་ང་དང་ཏེ་ནེ་མཁས་པ་ལྔ་དྲུག་ཞིག་གི་ཏེ་ནེ་འགོ་འཛུགས་མཛད་ཀྱག། ཏེ་ནེ་ཏེ་བོའི་ནང་བཞིན་ཏེ་ནེ་རྒྱ་གར་གང་མའི་ནང་ཏེ་ནེ་མ་འཆར་གཞི་ཆེན་མོ་འགྲུལ་ལེན་ཡོད་དེ་ནོག། དཔེར་ན་Cranes and Wetland ཟེར་ར་ཙོགས་ཝེསྟརན་གྷཊ་ཟེར་ར་ཙོགས་ཏེ་ནེ་Ocean and Coast ཟེར་ར་ཙོགས་ཏེ་ནེ་དག་ས་ང་དང་ལ་དྭགས་སི་ནང་ཁུལ་ག་ཏེ་ནེ་High Altitude Program ཟེར་ཏེ་འཆར་གཞི་མང་པོ་ཞིག་མཛད་དེ་ནོག། སོང་པ་ལ་དྭགས་སི་ཚོགས་པོ་ཏེ་ནེ་High Altitude Program པའི་ནང་ཁུལ་ཡོད་དེ་ནོག་ཡ་ལེ། ཀ་ས། ཀ་ས་ལེ། ཏེ་ནེ་ད་ཧའི་ཨལ་ཊི་ཊུཌ་ཉེ་རང་དག་ས་ང་དང་ཧི་མ་ལ་ཡན་རི་རྒྱུད་དེ་སྐོར་ལ་ཙ་པིག་ཁྲོས་ཐུབ་པ་ཧ་ལ་ལེ། ཏེ་ནེ་དམིགས་བསལ་བཅོས་ཏེ་ཏེ་ནེ་ང་ཏི་ལ་དྭགས་ལ་ཁྱེར་ཏེ་ནང་ཏེ་ནེ་ངེ་ཞེ་ཚོགས་པ་བརྒྱུད་དེ་ཏེ་ནེ་ཀ་ཟུག་ཀ་ཟུག་ཕྱག་ལས་ཤིག་ཡ་ཀ་ཟུག་ཀ་ཟུག་ང་དང་སྒྲིག་རིམ་སྒྲིག་མཛད་དད་ཀ་ས་ལེ། ཀ་ས་ལེ། དག་ས་འི་ཧའི་ཨལ་ཊི་ཊུཌ་པྲོ་གྲམ་པའི་ནང་ཁུལ་ང་དང་ཊྲན་སི་ཧི་མ་ལ་ཡའི་ལྗོངས་སི་ནང་ཁུལ་དག་ས་ལེ་ནང་ལ་དྭགས་ནང་སྤི་ཏི་གཉིས་ཀའི་ནང་པྲོ་གྲམ་རིག་ང་ཞེ་འགོ་འཛུགས་བཅོས། སོང་པ་ཏེ་བོའི་ནང་ཁུལ་ད་ང་དང་འི་འབྱུང་བ་སྲུང་སྐྱོབ་ཚོགས་པ་སོང་པ་ད་འབྱུང་བའི་ནང་ཁུལ་ཏེ་ནེ་ང་དང་རིའི་སེམས་ཅན་མང་པོ་ཞིག་ཡོད་དེ་ནོག། ཏེ་ནེ་ས་ཆ་ཏེ་གནས་སྟངས་ནང་ད་ང་དང་ཚང་མ་འབྱུང་བའི་ཁ་མ་སེམས་ཅན་མང་པོ་ཞིག་གྲངས་མེད་མཁན་ཞིག་ན་ཏེ་གཅིག་ནང་གཅིག་ཁ་ན་བརྟེན་ཏེ་ཡོད་དེ་ནོག་པ། ཨིན་ཊར་ཌི་པེན་ཌེན་སི་ཞིག་ཅི་མ་ན་ལེ། སོང་པ་ཏེ་ནང་བཞིན་ཅིག་ཏེ་ནེ་ང་ཞེ་འི་ཁ་ལས་འགུལ་2006ཞིག་ནེ་ཨ་བ་ང་འགོ་འཛུགས་བཅོས་པིན། ཏེ་ནེ་ང་དང་ང་རང་ཏེ་ནེ་སྐྱེ་ཡུལ་རྒྱ་ནེ་ཕར་ལ་འགོ་འཛུགས་བཅོས་པིན། སོང་པ་ཏེ་བོའི་ནང་མེན་ང་ཞེ་ཚིར་ཁ་གཉིས་སི་ནང་ད་ཀམ་པོ་ནེན་ཊ་ཟུག་ཁག་གཉིས་སི་ནང་འགོ་འཛུགས་བཅོས། གཅིག་ཏེ་ནེ་ང་དང་ཀོ་མིའུ་ནི་ཊིས་གུན་ནང་མཉམ་པོ་ང་དང་ཁོང་གུན་ནེ་ནང་མཉམ་པོ་ཏེ་ནེ་རིའི་སེམས་ཅན་གུན་ནང་མཉམ་པོ་ཙ་པིག་ཀོན་ཕི་ལིཀ་ཊའིཔ་ཡོང་དུག་པ་ཧ་ལེ། འཛིང་མོ་ཊའིཔ་ཙོགས། ད་དཔེ་ལ་ན་འཛིང་མོ་ཞུས་ན་ཀ་ཏོ་ཏེ་ནེ་ང་དང་གཅན་གཟན་མང་པོས་ཏེ་ནེ་ཁོང་ནེ་ང་དང་ཅི་ཟེར་ན་ང་དང་ཨིསི་ཊརན་ལ་དྭགས་སི་ང་དང་མི་ཚང་མ་ཏེ་ནེ་ང་དང་འཚོ་བ་མཐུན་རྐྱེན་པོ་ལའིབ་ལི་ཧུཌ་པོ་མང་ཆེ་ཏེ་ནེ་དུ་རུ་90ནང་ཏེ་ནེ་ཕེད་ཅིག་ཉུང་ཅིག་ཏེ་ནེ་ང་དང་ཨེག་རི་ཀལ་ཅར་ཡང་ན་ཨ་ཟུག་ཞིང་བད་པེ་ཀ་ན་སྟེ་ཏེ་ན་སོང་པ་ཁོང་གུན་ནང་མཉམ་པོ་ཏེ་ནེ་ཏེ་འཛིང་མོ་ཉུང་ཅུ་བ་ལ་ཏེ་ནེ་ང་ཞེ་འཆར་གཞི་སྣ་ཚོགས་རིག་འགོ་འཛུགས་བཅོས་པིན། སོང་པ་དཔེ་ལ་ན་ད་ང་དང་འཛིང་མོ་ཞུས་ན་ང་དང་གཅན་གཟན་ནེ་བཞག་སྟེ་ཏེ་ནེ་དུ་རུ་སེམས་ཅན་གུན་ཅུ་ཅུག་ཆ་ཅེས་ལ་ཤང་ཀུའི་བཞག་སྟེ་ང་དང་དཔེ་ལ་ན་སེམས་ཅན་ཆེན་མོ་གུན་མང་པོ་ཞིག་སད་བཏང་དུག་ག་ལ། ཏེ་བོའི་ཐོག་པེ་ཁ་ཏེ་ནེ་ང་ཞེ་Community Based Insurance Program ཟེར་ཏེ་ཁོ་རང་ཀོ་མིའུ་ནི་ཊི་ལེ་ཝལ་ལི་ཁ་ཏེ་ནེ་ང་ཞེ་སྒེར་ཚོགས་པའི་རོགས་སེ་ཁ་ཏེ་ནེ་ང་ཞེ་2006སི་ནང་ཏེ་ནེ་རྒྱ་ཡི་ནང་ཁུལ་འགོ་འཛུགས་བཅོས་པིན། སོང་པ་ཏེ་བོའི་རྒྱུ་མཚན་ཏེ་ཡོད་ནོག་ཀི་ད་གཅན་གཟན་ནེ་བཞག་སྟེ་རིའི་སེམས་ཅན་གུན་གལ་ཏེ་ཅུ་ཅུག་ཆ་ན་ཏེ་ནེ་ཨིན་ན་ཨིན་ཤོ་རེན་སི་པེ་ཏེ་ནེ་ང་ཏེ་ཀོ་མིའུ་ནི་ཊི་བོའི་ཏེ་ཨིན་ཤོ་རེན་སི་པྲོ་གྲམ་བརྒྱུད་དེ་ཏེ་བོའི་ཁོང་ནེ་ཨ་ཟུག་གོ་ཅུ་ཅུག་ཆ་མཁན་གུན་ཉམས་གསོ་བཅོ་ཅེས་སི་ཏེ་ནེ་ང་དང་ཨིན་ཊེན་སིབ་ཙོགས་ཤིག་ད་ཕྱག་མོ་རོགས་ཐོབ་ཅེས་ཤིག་ཨིན་ནོག། ཏེ་བོའི་ཚིར་ཁ་ཙོགས་ཤིག་ཨིན་ནོག། ཏེ་ན་ཙོགས་ཏེ་ནེ་ཇ་ག་མང་པོ་ཏེ་ནེ་ཤ་ནེ་བཞག་སྟེ་ཏེ་ནེ་ང་དང་དུ་རུ་གུན་ར་ལེ་ཟེར་ཆེན་པ་ང་ཞེ་ཧ་ལ་ལེ། ཏེ་ལྷ་སི་ནང་སོང་སྟེ་ཏེ་ནེ་མ་མང་པོ་གྲངས་མང་པོའི་ནང་སད་བཏང་དུག་ག་ལ། ཏེ་ཐོག་པེ་ཁ་ཏེ་ནེ་ང་ཞེ་ཀོ་མིའུ་ནི་ཊིས་གུན་ནང་མཉམ་པོ་ང་དང་དུ་རུ་90ཧྲལ་མཁན་ང་དང་ར་རྫི་གུན་ནང་རི་པ་གུན་ནང་མཉམ་པོ་འུ་ཐུག་ཅིག་མཛད་དེ་མུ་མཐུད་དེ་ཏེ་ནེ་ཏེ་པྲེ་ཌེ་ཊར་པྲུཕ་ཀོ་རལ་གུན་ཀ་བོ་ཀ་ཏེ་ར་ལེ་གུན་ཙ་ཅིག་ཤ་ནེ་མི་ཞུགས་ཅེས་སི་ཐབས་ང་དང་ཁ་ཐོག་ག་ཅན་ལིང་བཏང་སྟེ་ཏེ་ཟུག་པྲོ་གྲམ་རིག་ང་ཞེ་འགོ་འཛུགས་བཅོས་ད་ཀི་ཏེ་བོའི་བཞག་སྟེ་ཡོང་ཕྱོགས་པོ་ནེ་ང་དང་ཤན་ཤ་ཀུའང་སྐྱོབ་སྟེ་ལུས་སིན། གཉིས་པ་ཏེ་ནེ་ང་དང་ཁོང་ཅུ་ཅུག་ཆ་མཁན་གུན་ལ་ཏེ་བོའི་ཐོག་པེ་ཁ་ཅུ་ཅུག་གང་མི་ཆ་ཙོགས་ཤིག་ཧ་ལེ། ཏེ་ནེ་ཁག་གཉིས་པའོ་ཏེ་ནེ་ང་དང་ཀོན་ཛར་ཝེ་ཤན་ཨེ་ཇུ་ཀེ་ཤན་ཟེར་ཏེ་པྲོ་གྲམ་ཅིག་འགྲུལ་ལ་ཀ་བོའི་ནང་ཁུལ་ཏེ་ནེ་ང་དང་གཞོན་ནུ་མ་འོངས་པའི་གཞོན་ནུ་ཚང་མའི་ཕི་ཡ་ཏེ་ནེ་ང་དང་ ཏང་སློབ་ཕྲུག་ཚང་མ་གུན་ལ་ཏེ་ནེ་ང་ཏང་འི་ནེ་ཅར་བོའི་སྐོར་ལ་ཏེ་ནེ་ང་ཞེ་ཁོང་ལ་སྦྱོང་བརྡར་ཙོགས་ཟེར་ནང་ཏེ་ནེ་སྐུལ་གུན་ནི་ནང་ཁུལ་ཏེ་ནེ་ཧི་མ་ལ་ཡན་ནེ་ཅར་ཀ་ལབ་ཟེར་ཏེ་ཀ་ལབ་ཕོརམ་ཅོས་ཏེ་ཏེ་ནེ་ཏེ་ན་སྐུལ་བོའི་ནང་ནེ་ཏེ་ནེ་ང་ཏང་ཊི་ཅར་ཀོ་ཨོར་ཌི་ནེ་ཊར་ཅིག་ཁྱོང་མཛད་དེ་ཏེ་ནེ་ཁོང་ནང་མཉམ་པོ་ཏེ་ནེ་ང་ཞེ་ལོའི་ནང་ཏེ་ཧི་མ་ལ་ཡན་ནེ་ཅར་ཀ་ལབ་བི་ཕྲུ་གུ་ནང་མཉམ་པོ་ཨེག་ཊི་བི་ཊི་གསུམ་གསུམ་རིག་སྐུལ་གུན་ནི་ནང་ཁུལ་ཅོ་ཐལ། ཀ་བོའི་ནང་ཁུལ་ཏེ་ནེ་པྲོ་གྲམ་གཉིས་པོ་ཏེ་ནེ་སྐུལ་ལི་ནང་ཨིན་ཌོར་ཙོགས་ཤིག་ཁོ་རང་ཀོ་ཨོར་ཌི་ནེ་ཊར་ནང་མཉམ་པོ་ཅོ། ཏེ་ནེ་པྲོ་གྲམ་ཅིག་ཅིག་པོ་ཏེ་ནེ་ང་ཞེ་ཕིལཌ་ལི་ནང་ཁྱེར་ཏེ་ཞག་གཉིས་ཁོང་ང་ཞེ་ཕིལཌ་ལི་ནང་ཁྱེར་ཏེ་ཕྲུ་གུ་50ཞིག་ཚག་པ་ང་ཞེ་ལ་ག་ཀེ་པེ་སི་ཊི་ཡོད། ཕྲུ་གུ་50ཞིག་ཁྱེར་ཏེ་ཕིལཌ་ལི་ནང་ཏེ་ནེ་ཁོང་ལ་ང་ཞེ་ཨེགས་པར་ཊ་བོད་ད་མཛད་དེ་རྒྱ་གར་ནེ་ཨ་ཟུག་མཁས་པ་བོད་ད་མཛད་དེ་ཏེ་ནེ་ཞག་གཉིས་ཙོགས་ཤིག་ཏེ་ནེ་ཕིལཌ་ལི་ནང་ཁོང་པུ་ར་ནེ་ཅར་ཨིན་ཊར་པི་རི་ཊེ་ཤན་ཅོ་ད་ལེ་ཕྲུ་གུ་ཁོ་རང་རི་སར་ཅར་རི་ཚུལ་ལ་ཕུད་དང་ཏེ་བོ་ཏེ་ནེ་མ་ཕྲུ་གུ་ནང་མ་སྤྲོ་བ་ནང་མཉམ་པོ་མ་ཨིན་ཐུ་ཟི་ཡ་སི་ཊི་ཀ་ལི་པཱར་ཊ་ནེ་ན་མཛད་དེ་ཏེ་ནེ་ཏེ་བོའི་ཐོག་པའི་ཀ་དམིགས་བསལ་ད་ཕྲུ་གུ་ལ་ཏེ་ན་ཞུ་ཅེས་ཨིན་ཀི་ང་ཏང་འབྱུང་བ་བོ་ག་ཟུག་ཞིག་སྐྱོབ་སྟེ་བོར་ཆོག་ཨིན་སྐོར་བོ་ཐོག་པའི་ཀ་ཕྲུ་གུ་ནང་མཉམ་པོ་ལ་ཞུ་ཅེས། ཏེ་ནེ་ད་སློབ་གྲྭའི་སྐོར་ལ་ག་ལེ་འཕྲོས་ཐུབ་པ་རག་པ། ག་ལེ་ཏེ་ནེ་སློབ་ཕྲུག་གུན་ང་ཏང་ལྡམ་ཟ་ནེ་ཏེ་ནེ་སློབ་གྲྭ་ག་ཟུག་ག་ཟུག་རེ་ནེ་ལྡམ་མད་ཀ་ས་ག་ལེ་ང་ཏང་ཏེ་ནེ་སློབ་གྲྭ་བོ་ང་ཏང་སྒེར་སྡེ་སློབ་གྲྭ་ཨིན་འགྲོ་ཡ་ང་ཏང་ཏེ་ནེ་གཞུང་གི་སློབ་གྲྭ་ཨིན་འགྲོ་ཧ་ལ་ག་ལེ། ཏེ་བོ་ནེ་ན་ལྡམ་ཅེས་སི་ཚིར་ཀ་བོ་ནི་ཀ་ཟུག་ཤད་ཀ་ས། དམིགས་བསལ་ལི་ང་ཞེ་ཏེ་པྲོ་གྲམ་ཚང་མ་མང་ཆེ་ཨིས་ཊརན་ལ་དྭགས་ང་ཏང་ཏོ་ང་ཏང་རྒྱ་མི་རུ་ཕྱོགས་ཏེ་ནེ་ང་ཏང་རོང་ཨེ་རི་ཡ་ནང་ཏེ་ནེ་ང་ཏང་བྱང་ཐང་ང་ཏང་ལྗོངས་ཟེར་ན་ཡོད། སོང་པ་ང་ཞེ་མེན་དམིགས་ཡུལ་ཨ་ཟུག་གཙོ་བོ་དམིགས་ཡུལ་གཙོ་བོ་ཏེ་ནེ་ང་ཏང་གོ་མེན་ནེ་ང་ཏང་སྒེར་ཨ་ཟུག་མན་པ་གོ་མེན་ནེ་སློབ་གྲྭ་གུན་ནི་ནང་ཁུལ་དམིགས་བསལ་ལི་ཨ་ཟུག་དང་ཨིན་ནའང་ད་ཨན་ཕོར་ཅུ་ནེ་ཊ་ལི་ང་ཏང་གོ་མེན་ཊི་སྐུལ་གུན་ནི་ནང་ཁུལ་ང་ཞ་ཕྲུ་གུ་ད་པྲོ་གྲམ་རིག་ཀོན་ཌག་ཅོ་ལ་ཕྲུ་གུ་50རིག་དགོས་འདུག་པ་ཧ་ལེ། སོང་པ་ཏེ་ཙམ་ཅིག་ཕྲུ་གུ་ཐོབ་པ་མི་རུག་ཧ་ལེ། ཏེ་སོང་པ་ཏེ་ནེ་ང་ཞ་ཨི་སྒེར་རི་སློབ་གྲྭ་ང་ཏང་པྲའི་ཝེཊ་སྐུལ་གུན་ནི་ནང་ཁུལ་ཀ་བོའི་ང་ཏང་ཕྲུ་གུ་མང་པོ་རོལ་ལེ་ན་ཡོང་འདུག། ཁོང་ནང་མཉམ་པོ་ཏེ་ནེ་ང་ཞ་སེ་ལེག་ཊ་ཅོ་ཏེ་ནེ་ཁོང་ནང་མཉམ་པོ་ཁོང་ནེ་དགེ་རྒན་ནང་མཉམ་པོ་ཐུག་སྟེ་ང་ཞ་འུ་ཟུག་འཆར་གཞི་ཞིག་གུ་ཉེ་ཞ་ཕྲུ་གུ་ཉེ་ཞ་ཏེ་ན་པཱར་ཊ་ནེ་ཉན་ཅེས་ཟེར་ནོག། ང་ཞ་ཉེ་ཞ་ཏེ་སྐུལ་ལི་ནང་ཁུལ་ཀ་ལབ་ཅིག་ཕོརམ་ཅོ་ན་ཀ་ཏོ་ཉན་ཅེས་ཟེར་ནོག་ཟེར་ཅིག་ན་ཏེ་ནེ་ཁོང་ནེ་ད་མ་བདེ་མོ་རག་ཟེར་ཏེ་ཉེ་ཞའང་སྐྱོད་ཟེར་ན་ཏེ་ནེ་ང་ཞ་བས་ཧབ་ཏ་རེ་ཇིས་ཊྲེ་ཤན་ཅོས་ཏེ་ཏེ་ཀ་ཀ་ལབ་ཅོས་ཏེ་ཕྲུ་གུ་ནང་མཉམ་པོ་ཨེག་ཊི་བི་ཊི་ཅོ་ཡ་ཏེ་ལེ། སོང་པ་ང་ཞ་དག་ས་ཨེ་ཇུ་ཀེ་ཤན་པར་ཊི་ཀུ་ལར་ལི་ང་ཏང་ང་ཞ་ཊིམ་ཡོད་དེ་ཊིམ་ཁོང་ནེ་ཁོང་ནང་མཉམ་པོ་ཊའི་ཨབ་མཛད་དེ་ཨ་ཟུག་མཛད་ད། སོང་པ་ཨི་སེ་ལེག་ཤན་ཙོགས་པོ་ད་ང་ཞ་ཚང་མ་ཨ་ཟུག་སྐབས་ཕུལ་ལ་མ་རབ་གའོ་ཐུག་ཐད་དེ་ཁོང་རང་མདུན་ལ་སྐྱོད་དེ་འགྲིག་རག་མོལ་ན་ཏེ་གུན་ནང་མཉམ་པོ་ང་ཞ་ལ་ཅོ་དག་ས་ང་ཞ་སྐུལ་ཧ་ལམ་17ཞིག་ནང་མཉམ་པོ་ཀ་ལབ་ཕོརམ་ཅོས་ཏེ་སོང་པ་ཕྲུ་གུ་ནེ་མ་ཨིན་ཊྲེས་ཊིང་ང་ཟུག་ནན་འདུག། ཅི་ཟེར་ན་དག་ས་ང་ཏང་ནེ་ཅར་ཀེམཔ་གུན་ན་ཁྱེར་ཟ་ནེ་ཁོང་གུན་སྐྱོད་དེ་སང་སྔན་ལ་ཏེ་ནེ་ཀེམཔ་ཅབ་ཨ་ཟུག་ཅ་ཅིག་ཀེམཔ་མི་ཚིར་ཀ་མ་ཁོ་རང་ཡང་སོ་སོ་ཞིག་ཡོད་ད་ལེ། ཀི་ཏེ་བོའི་ནང་ཁུལ་ང་ཏང་མིའུ་ཟིག་མི་བཀོལ་ཅེས་པུ་ར་ནེ་ཅར་རི་ཁ་ང་ཏང་པུ་ར་ང་ཡོང་ཅེས་མ་ན་ད་ཡང་གེ་ཇེཊ་ཙོགས་ཁུ་ནམ་སེ་མི་སྐྱོད་ཅེས་པུ་ར་འབྱུང་བའི་ཁ་ཨ་ཟུག་ཙོགས་ཤིག་སོང་པ་ཞག་གསུམ་ཙོགས་ཤིག་གི་ཕི་ཡ་ཁོང་པུ་ར་རི་སར་ཅར་རི་ཚུལ་ལ་ཕུད་ད། ཏེ་ནེ་ང་ཞ་ཁོང་ཨིན་ཊར་ཅེས་སང་སྔན་ལ་ཏེ་ནེ་ཕིཌ་བེག་ཅིག་ནེ་ན་ཏེ་ནེ་ཅབ་ཀེམཔ་ཐོན་ཚར་ཏེ་སྟིང་ནེ་ཏེ་ནེ་ཁོང་ལ་ཁོ་རང་ནེ་ཨེགས་པི་རི་ཡེནས་གུན་དྲིས་ཏེ་ཏེ་ནེ་ཏེ་སྟིང་ནེ་ཡང་ང་ཞ་ཕིཌ་བེག་ཅིག་ནེ་ན་ཀི་ཁོང་ལ་ཙམ་ཨ་ཟུག་ཐོག་པའི་ཁ་ཁྱད་ལེབ་ཏོག་ཙོགས་པོ་མ་མང་པོ་ཏེ་ནེ་ཁྱད་ལེབ་ཏེ་ཡོང་འདུག་ཡ་ལེ། ང་གོ་མ་ང་གུ་ཟུག་གི་ཏེ་ཨ་ཟུག་པོ་ནང་མཇུག་པོ་ཀམ་པེར་ཅོ་ཡ་ཅིག་ནང་ཁོང་ཙ་པིག་ཞིག་གྱུར་ཏེ་ཡོད་ཁན་ཙོགས་པོ་ཏེ་ན་བའི་ཁ་ནེ་ཕིཌ་བེག་བའི་ཁ་ནེ་པ་ཏ་ཆ་ལ་ཀ་ས་ལེ། མ་ཏན་ཏན་མོལ་ལ་ཟ་ཀ་ལེ་ད་དག་ས་ང་ཏང་ཏེ་ནེ་སློབ་གྲྭའི་ཐོག་པའི་ཀ་ཀ་ལེ་དག་ས་མོལ་ལ་ཟ་ས་ལ་ལེ། ད་གཞོན་ནུ་ནེ་ཕི་ཡང་ཡང་སྐབས་ཤིག་ཡོད་ད་ལ་ལེ། ཅི་ཞུ་ན་ང་ཏང་ཏེ་ནེ་བྱང་ཕྱོགས་ང་ཏང་གཟིགས་ན་ཏེ་ནེ་ང་ཏང་པ་ཤི་མི་ན་ཁྱེར་ཏེ་ནང་མ་མིང་ཅན་ཅིག་ཨིན་ནོག་ཧ་ལ་ལེ། ཏེ་ནེ་ཡང་ཨི་གུན་ནི་ཀ་ཏེ་ནེ་ཉེ་ཞའི་སྒེར་དེ་ཚོགས་པ་བརྒྱུད་དེ་ཏེ་ནེ་གཞོན་ནུ་ནེ་ཕི་ཡང་ཏེ་ནེ་ཡང་སྐབས་ཤིག་ཡོད་ད་ཀ་ཟུག་རེད་ཀ་ས། མ་ཁག་ཅན་ཡིན་ནོག། ཡོད་ཉེ་རང་མ་དྲི་བ་ཁག་ཅན་ཅིག་དྲིས་ཡོད། ང་ཏང་མ་འོངས་པའི་ཏེ་ནེ་རྒྱུད་འཛིན་ནི་གལ་ཏེ་ད་ང་ཏང་ཨི་ནེ་ཅར་རི་གི་ནང་ཁོ་སྲུང་སྐྱོབ་ཨིན་འགྲོ་ཡ་ཅི་ཞིག་ཀལ་ཅར་སྲུང་བརྩི་བོར་ཅེས་ཨིན་འགྲོ། ཏེ་ཡོད་ང་ཏང་གཞོན་ནུ་གུན་ཏེ་ནེ་མ་འོངས་པའི་ང་ཏང་ཡོད་དེ་མེད་དེ་ཡ་ཟུག་ཙོགས་པོ་ཨིན་ནོག་ཧ་ལེ། སོང་པ་དག་ས་ཨིན་ན་ཙོགས་པའི་ཀ་ང་ཞའི་ཡུཐ་གུན་ན་མཉམ་པོ་བས་སེ་ཡང་ང་ཏང་སྒེར་རི་ཚོགས་པ་ཅི་ཞོག་ད་ང་ཏང་ཡུལ་གུན་ནི་ན་ཚོགས་པ་མང་པོ་འདུག་པ། དཔེར་ན་ང་ཏང་དག་ས་ཚོགས་པ་བཞི་ནང་མཉམ་པོ་ང་ཞ་ཀམ་པི་ལིཊ་ལི་ཡ་ཟུག་ཨེག་ཊིབ་ལི་ལས་ཅོ་ཏེ་ལེ། དཔེར་ན་བྱང་ཐང་ང་ཏང་ དང་སེབ་ཟེར་ཏེ་ཚོགས་པ་ཅིག་ཡོད། ཏེ་ནེ་ང་དང་ལ་ལོག་ཕྱོགས་ལ་སྒྲ་དབྱངས་ཟེར་ཏེ་ཚོགས་པ་ཅིག་ཡོད། ཏེ་ནེ་རྒྱ་མི་རིགས་ཕྱོགས་ཡ་གམ་ཟེར་ཏེ་ཚོགས་པ་ཅིག་ཡོད། ཁོང་ན་ཉམ་པོ་ང་ཞེ་ལ་ཆད་སོང་པ། ཏེ་ནེ་དག་ས་ང་ཞེ་ན་ནིང་ 2016 ཞིག་ནེ་བ་ལ་དྭགས་པ་ཤི་མི་ན་ཟེར་ཏེ་ཏེ་ཅི་ཟེར་ན་ང་དང་སྟོད་བྱང་ཐང་ང་དང་དེ་ཅི་ང་ལ་ཞུ་ཡོད་ཙོགས་ལ་ཏེ་ང་དང་འཚོ་བའི་མཐུན་རྐྱེན་པོ་ར་མ་ལུག་སེ་ཁ་ཡོད་དེ་ནོག་ཧ་ལེ། སོང་པ་ད་དག་ས་གཞོན་ནུ་མང་པོ་སོ་མ་ཞིག་ཨི་ར་ལུག་སེ་ཅེས་སེ་ཏེ་བོ་ཙ་པིག་ཅིག་ཨ་ཟུག་ཡོང་འདུག་པ་ཧ་ལེ། སོང་པ་ད་ང་དང་ཨི་བོ་ཙ་ཅིག་ཨ་ཟུག་བོར་ཅེས་སེ་ཕི་ཡ་དག་ས་ང་དང་ལ་དྭགས་པ་ཤི་མི་ན་ཕེ་ལོ་ཤིབ་ཟེར་ཏེ་ང་ཞེ་པྲོ་གྲམ་ཅིག་ད་ལོ་ང་ཞེ་འགོ་འཛུགས་བཅོས་ཏེ་ཡོད་ལེ། ན་ནིང་ཟེར་ཆོག་ད་2023གི་ནང་ཏེ་བས་ན་ཏེ་ནེ་ང་ཞེ་དག་ས་ཉེ་རང་གཞོན་ནུ་ཁྲོད་ཐུག་ཅིག་ནང་ང་ཞེ་ང་དང་བྱང་ཐང་ཁོ་རང་ནང་ནེ་ཀ་བོ་ང་དང་ར་མ་ལུག་འཚོ་ཁན་ནི་ཏེ་ན་ཀོ་མུ་ནི་ཊི་ནང་ནེ་ཕྲུ་གུ་12ཞིག་ནན་ཏེ་ཡོད་དེ་ལོ་གཉིས་སི་ཕི་ཡ། སོང་པ་ཁོང་ནང་ཉམ་པོ་ཁོང་ལ་ང་ཞེ་ཝི་ན་ཨ་ཟུག་པོ་ཅི་ཤོག་ང་ཞེ་སློབ་སྦྱོང་བཏང་ཅེས་སི་བརྩོན་འགྲུས་བཅོ་ཡ་ཀི་ང་དང་ར་མ་ལུག་འཚོ་ཅེས་སི་ཚིར་ཀ་བོ་ཉེ་ཞེ་གྱེན་ལ་ཁྱེར་དགོས་ཤེས་སི་ནོག་ཅི་ཟེར་ན་དཔེ་ལ་ན་ང་རང་རང་ཡུལ་ལས་ཏེ་ཆ་བཞག་ས་ན་ང་ཞེ་ཡུལ་ལ་ང་ཞེ་ཆུང་ངུ་ཟ་ནེ་ཏེ་ནེ་ར་ལུག་འཚོ་ཁན་ཧ་ལམ་25ཞིག་ཡོད་ད་ལེ། ད་སྟོང་སིན་སྟོང་སིན་ཉམས་སིན་ཉམས་སིན་དག་ས་14ཡི་ཁ་སླེབས་ཏེ་ད་ཏེ་ཀུན་མེད་ཁན་པད་ལ་སོང་ཙ་ན་ཏེ་ནེ་ང་དང་འཚོ་བའི་མཐུན་རྐྱེན་ཙོགས་པོ་མེད་ཁན་སོང་ཙ་ཅི་འདུག་ཅི་ཟེར་ན་ར་མ་ར་རྫི་བོ་ཨི་ཟུག་གི་ང་དང་ཟེར་བཏང་ན་ཙ་པིག་ཅིག་སོག་པོ་ཐེ་རུག་པ་ལ་ཟིག་ལེ། ད་ཏེ་ཁེ་ན་ར་རྫི་བོ་ར་མ་འཚོ་ཁན་བོ་མ་ཆེན་མོ་ཨེན་ཊར་པེ་ནར་ཤིབ་ཅིག་ཨིན་ཏིག་འདུག་པ། ཀ་བོ་ར་རྫི་བི་ཅ་ཏེ་པུ་ར་ཁོ་རང་ཡོང་སྒོ་ཅི་ཚང་མའི་ཐོག་ང་དང་དག་ས་ར་མ་ལུག་མེད་ད་མེད་ཐབས་མེད་དེ་ནོག་ཨེག་རི་ཀལ་ཅར་རི་ཐོག་པའི་ཁ་ཟེར་ནོག་ཅི་ཟེར་ནོག་སོང་པ་དག་ས་ང་ཏེ་འོ་ཏེ་ཕེ་ལོ་ཤིབ་ནང་ཉམ་པོ་ད་ང་ཞེ་ན་ནིང་2021ནེ་ཇུན་ཇི་ནེ་བ་འགོ་འཛུགས་བཅོས་པིན། ལོ་གཉིས་སི་ནང་ཀོ་ཏེ་ནེ་ཨི་གཞོན་ནུ་གུན་ནང་ཉམ་པོ་ང་ཞེ་དག་ས་ལ་ཅོ་ཡོད། སོང་པ་ང་རེ་བ་རག་ཨི་གཞོན་ནུ་གུན་ནེ་གྱེན་ལ་ཁོང་ནེ་མ་འོངས་པའི་ནང་ཀོ་ཁོང་ནེ་ཁོ་རང་ནེ་ཡུལ་ལི་ནང་ཀོ་ཏེ་ནེ་ཨིན་ན་ཁོང་ལ་ལོ་གཉིས་སི་ནང་ཀོ་ཙམ་ཅིག་མཐོང་ངོམ་སྐྱོད་ཏེ་འོ་ཏན་གྱེན་ལ་ཁྱེར་ གྱེན་ལ་ཁྱེར་ཏེ་ཏེ་ནེ་རང་མགོ་རང་སྤེལ་ རང་ག་རང་སྤེལ་ཅེས་ཏེ་ཐབས་ཁེངས་ས་ལེ། ཀ་ས་ཏེ་ནེ་ཀ་ལེ་ཏེ་ནེ་ཉེ་ཐུབ་ཅིག་རང་ཀ་ལེ་རང་ཏེ་ནེ་ནེཊ་ཝེསཊ་ཞུས་ཏེ་ཏེ་ནེ་ང་དང་ཨརཐ་ཧི་རོ་ཞུས་ཏེ་ཏེ་ནེ་ཀ་ལེ་གཟེངས་རྟགས་ཤིག་ནམ་ས་ཟ་ཏེ་ཏེ་ནེ་ཧ་ལ་ལེ། ཏེ་ནེ་ཀ་ཟུག་ཤིག་མོལ་ཨིན་ཀ་སར་ཀ་ལེ་ཏེ་གཟེངས་རྟགས་པོ་སྐོར་ལ་ཀ་ས་ལེ། ཀ་ས་ད་ཨི་བོ་ཏེ་ནེ་ནེཊ་ཝེསཊ་དག་ས་ང་དང་ཨིན་ཊར་ནེ་ཤ་ནལ་ལེ་ཝེལ་ལི་ཁ་ང་དང་ཚོགས་པ་ཡོད་དེ་ནོག་སོང་པ་ཏེ་ན་ཚོགས་པ་བོའི་ང་ཞེ་པྲོ་གྲམ་སི་ཀུན་ནི་ནང་ཀོ་ལོ་མང་པོ་ནེ་བ་སཔོར་ཊ་ཡང་བཅོས་ང་ཞེ་དག་ས་པྲོ་གྲམ་སྲུལ་ཁན་ཚང་མའི་ནང་ཀོ། སོང་པ་ཏེ་ནེ་ཁོང་ངོ་ནེ་ཏེ་ནེ་སྐབས་ཅིག་དང་ཏེ་བོ་ཏེ་ནེ་ཙ་པིག་ཅིག་ད་ཡུ་མ་ཀམ་པི་ཊི་ཊིབ་ཨ་ཟུག་ཅིག་ཨེ་ཝར་ཌ་ཅིག་ཨིན་ནོག་ཡ་ལེ། སོང་པ་མ་རྒྱ་གར་གང་མོ་ནེ་ཏེ་ནེ་མི་བརྒྱད་མ་ནེ་སེ་ལེག་ཤན་བཅོ་མ་ནོག་ཏེ་བོའི་ནང་ཀོ་ཧ་ལམ་མི་མང་པོས་ཨ་ཟུག་ཨབ་ལའི་བཅོས་སེ་ཀྱག་སོང་པ་ང་ཨི་བོའི་ནང་ཀོ་ཚོགས་པ་བརྒྱུད་དེ་སྐབས་ཤིག་ཐོབ། སོང་པ་ཏེ་ནེ་ཁོང་དག་ས་ངས་ད་མ་འོངས་ད་ན་ནིང་ང་དང་བུད་ཁན་ནི་ལོ་15ཞིག་གི་ནང་ཀོ་ད་ཨེ་ཅིབ་མེནཊ་ཟེར་ན་ང་ཞེ་ད་པྲོ་གྲམ་ཅིག་དག་ས་ངས་ཞུ་ཁན་ནི་ཏེ་པྲོ་གྲམ་ཚང་མའི་ནང་ཀོ་ཏེ་ནེ་ཧ་ལམ་3000 སློབ་ཕྲུག་ཅིག་ང་ཞེ་ཨི་ཟུག་གི་དག་ས་ནེ་འབྱུང་བའི་སྐོར་ལ་ཊེ་ནིང་བཅོས་ཙོགས། ཏེ་ན་ཙོགས་ཏེ་ནེ་ང་དང་ཀོ་མུ་ནི་ཊི་ཡུལ་19ཞིག་གི་ནང་ཀོ་ཏེ་ནེ་ཧ་ལམ་ང་དང་ས་ཀྱད་རྒྱ་ཁྱོན་17,000 སི་ཀོ་ཝེར་ཀི་ལོ་མི་ཊར་ཞིག་ན་ནས་ཏེ་ཡོད་ཀ་ནེ་ཀོ་མུ་ནི་ཊི་16 ཡུལ་19ཞིག་གི་ནང་ཀོ་ང་ཞེ་པྲོ་གྲམ་པོ་ཁྲང་སོ་ན་ཉམ་པོ་ལུས་པ་སང་ན་ཤེད་ཏེ་གུན་ཙ་ཅིག་ཁོང་ནེ་ཨ་ཟུག་མཛད་དེ་ཨི་ཨ་ཟུག་ཙོགས་པོ་ཤེད་ང་ཨ་ཟུག་སལ་ཏེ་ན་སམ་མ་རག་སོང་པ་ཨི་བོ་ད་ང་རང་ཅིག་པོའི་ཕི་ཡ་མ་ནོག་ཨི་བོ་ང་ཞེ་ད་ང་དང་པྲོ་གྲམ་སྲུལ་ཁན་ནི་ང་ཞེ་ཊིམ་ཡོད་དེ་ནོག་ཏེ་ཊིམ་ཚང་མའི་ཨེ་ཕར་ཊ་ན་ཉམ་པོ་ཊིམ་མི་ཨེ་ཕར་ཊ་པོ་ཕི་ཡ་ཏེ་ནེ་ཨི་བོ་ཤེད། ཀ་ས་ཀ་ས་ཀ་ལེ་མ་ཏན་ཏན་མ་ས་ཏེ་ནེ་ཀ་ལེ་ད་ང་དང་ཏེ་ནེ་གཞན་ད་ཏེ་ནེ་ང་དང་འཛམ་བུ་གླིང་གང་པོའི་ནང་ཏེ་ནེ་འབྱུང་བའི་ཐོག་གི་ཀ་ཏེ་ནེ་མ་སྐལ་ལས་བར་དོ་མང་པོ་ཡོད་དེ་ནོག་ཧ་ལ་ལེ། ཀ་ལེ་ཀ་ཟུག་ཤིག་མོལ་ཨིན་ཀ་ལེ་མཐོང་ངོམ་སྤེ་ཀ་ཏེ་ནེ་ང་ཏི་དམིགས་བསལ་བཅོས་ཏེ་ང་ཏི་ལ་དྭགས་ལ་ཏེ་ནེ་འབྱུང་བ་སྲུང་སྐྱོབ་པོ་ཧ་ལ་ལེ། ཏེ་ནེ་ཡང་ང་དང་ཏེ་ནེ་ཨི་བོའི་ཀ་སྐལ་ལས་ད་མ་ཆེན་མོ་ཞིག་ཡོད་དེ་ནོག་ཧ་ལ་ལེ། ཏེ་ནེ་ཡང་ཨི་འབྱུང་བ་བོ་ང་དང་ཏེ་ནེ་དུས་རྒྱུན་དུ་ང་དང་ཏེ་ནེ་ང་དང་ཡར་རྒྱས་སོ་མའི་ནང་ང་ཏེ་ནེ་ཡར་རྒྱས་ལ་བོར་ཅེས་སེ་ཏེ་ནེ་ཐབས་ལམ་ཀ་ཟུག་ཀ་ཟུག་རེ་འདུག་ཡང་མི་མང་གུན་ལ་ཏེ་ནེ་ཀ་ཟུག་ཞུ་བ་རེ་མོལ་ཨིན་ཀ་ས། མ་ནེ་ཁག་ཅན་ཨིན་ནོག་ཧ་ལེ། ང་དང་འབྱུང་བའི་ནང་ཀོ་དག་ས་ང་དང་ཨི་ཨརཐ་པའི་ནང་ཀོ་མ་དར་ཨརཐ་པའི་ནང་ཀོ་ཟེར་འདུག་མ་དར་ཨརཐ་ཟེར་ཏེ་ཁ་པ་ཞིག་གི་བཏགས་ཏེ་འདུག་ཧ་ལེ། ཨི་བོའི་ནང་ཀོ་ང་དང་སེམས་ཅན་གྲངས་མེད་ཁན་ཅིག་གཅིག་ནང་གཅིག་ང་དང་ཨིན་ཊར་ཌི་པེན་ཌེན་སི་ཡོད་དེ་ནོག་པ། ང་དང་བརྟེན་ཏེ་ཡོད་དེ་ནོག་ཧ་ལེ། སོང་པ་ད་ཨི་འབྱུང་བའི་ནང་ཀོ་ང་དང་སེམས་ཅན་ཁོ་རང་ཕྲ་མོ་བུ་ཚིག་ཡན་ཆད་ནེ་བ་རང་རང་སོ་སོའི་རོལ་པི་ལེ་བཅོ་ཡོད་ཀྱག་པ། ཨི་བོ་ང་དང་སྐྱོབ་སྟེ་བོར་ཅེས་སི་ཕི་ཡ། ཨི་འབྱུང་བ་བོའི་ཀ་ནེ་ང་དང་རག་ལས་ཏེ་ནོག་ཧ་ལ་ལེ། ཨི་འབྱུང་བ་བོ་ཏེ་ནེ་ང་དང་འཁྲུག་ཤུགས་ན་ཏེ་ནེ་ང་དང་ཀ་ལེ་མོལ་ཁན་ནང་བཞིན་ཏེ་ནེ་ང་དང་ཀ་མ་ནེ་ཡང་རྐྱེན་ངན་ཅི་ཏོང་འབྱུང་སྲིད་ཅེ་ནོག་ཧ་ལ་ཀ་ལེ། ཐུགས་རྗེ་ཆེ་ཀ་ལེ། ཏེ་ནེ་དེ་རིང་ དེ་རིང་སྒྲིག་རིམ་མི་ནང་སྐྱོད་དེ་ཏེ་ནེ་ཀ་ལེ་ཏེ་ནེ་ཕྱག་ལས་མཛད་ཅེས་ས་ལ་ལེ་ཏེ་ནེ་ཀ་ལེ་བརྩོན་འགྲུས་ནང་ཏེ་ནེ་ཨི་ཀ་མཐོང་ངོམ་ཟུན་ཀ་ལེ་ཀ་བོར་ར་མཛད། ཏེ་ནེ་དེ་རིང་སྒྲིག་རིམ་མི་ནང་སྐྱོད་ཅེས་པ་ཐུགས་རྗེ་ཆེ་ཀ་ལེ་ཇུ་ལེ། ཇུ་ལེ། ཇུ་ལེ།